ܦܪ̈ܓܢܐ ܪ̈ܚܝܡܐ، ܚܒܝܒ̈ܐ ܡܝܩܪ̈ܐ، ܘܒܠܐܚܨ ܠܐܢܐ ܥܝܢܣܬܐ ܝܥܢܝ ܕܡܦܪܓܝ ܓܠܒܐ ܛܒܐ، ܗܢܝ ܕܟܐ ܥܒܕܢ ܒܩܡܝܬܐ ܒܡܕܪܣܐ، ܝܥܢܝ ܒܒܘܢܐ ܒܡܕܪܫܬܐ، بداية ܝܥܢܝ ܕܟܐ ܥܒܕܢ، ܟܒܥܝ ܝܠܦܝ ܐܘ ܩܪܝܐ ܓܠܒܐ ܛܒܐ، ܐܝܢܐ ܩܠܝܐ ܙܘܟܐ ܠܘ YouTube ܢܩܗܝܬܐ ܡܚܝܐ ܓܒܪܝܐܝܠ، 0109. ܐܝܢܐ ܩܠܝܐ ܟܚܙܘܬܘ ܟܠ ܡܕܐ ܬܡܐ، 0109. ܟܒܥܘ ܬܡܐ ܦܪܓܘܬܘ دائما ܥܠ ܓܒܪܝܐܝܠ 1 ܐܘ ܥܠ ܐܘ ܡܠܦܢܐ ܕܡܝܢܐ ܟܠ ܢܩܐ ܬܡܐ ܟܝܠܦܘܬܘ ܓܠܒܐ ܩܠܐ، ܘܟܝܠܦܘܬܘ ܣܬܐ ܐܡ ܥܕܢܐ ܕܟܬܢܐ ܒبداية ܕܥܕܬܐ، ܚܕ ܐܩܠ ܩܠܐ ܕܝܡ ܕܚܘܫܒܐ، ܝܡ ܫܬܐ ܥܨܪܝܐ ܘܝܡ ܕܚܘܫܒܐ. ܥܘܕ ܗܘܓ ܡܟܡܠܝܢܐ ܚܒܝܒ̈ܐ ܡܝܩܪ̈ܐ ܡܦܪܓܢܐ ܪ̈ܚܝܡܐ، ܡܟܡܠܝܢܐ ܐܘ ܟܬܒܐ ܕܐܪܒܥܝܐ ܡܘܗܪܓܐ ܕ11. ܦܠܓܢܐ ܟܝܢܐ. ܬܢܝܢ ܕܐܪܝܐ ܘܕܝܒܐ ܘܬܥܠܐ ܕܚܒܪ ܒܙܒܢ ܘܢܦܩ ܐܟܚܕ ܠܨܝܕܐ، ܠܦܐܝ ܛܗܪܐ، ܨܘܕ ܐܝܠܐ، ܥܙܐ، ܐܪܢܒܐ. ܐܝܠܐ ܝܥܢܝ ܚܕܡܬ، ܚܕܝ ܥܙܐ ܝܥܢܝ ܚܕܝ ܥܝܘܢܐ ܘܚܕܐ، ܐܘ غزالة، ܐܝܠܐ غزالة ܝܘ، ܘܥܙܐ ܫܚܘܐ ܥܙܐ ܝܘ، ܘܐܪܢܒܐ ܐܪܢܒܐ ܝܘ. ܘܐܡܪ ܐܪܝܐ ܠܕܝܒܐ: ܩܘܡ ܦܠܓ ܠܨܝܕܐ ܒܝܢܘܬܢ. ܦܢܝ ܕܝܒܐ: ܟܠ ܚܕ ܡܢܢ ܣܦ ܚܕܐ. ܥܙܐ ܠܡ ܠܝ ܐܢܐ، ܘܐܝܠܐ ܠܡ ܠܘܟ ܐܢܬ، ܘܐܪܢܒܐ ܠܬܥܠܐ. ܘܪܓܙ ܐܪܝܐ ܘܨܦܚ ܥܠ ܕܝܒܐ ܘܩܛܠܗ. ܘܬܦܢܝ ܠܘܬ ܬܥܠܐ ܘܐܡܪ: ܩܪܘܒ ܐܢܬ ܦܠܓ. ܦܢܝ ܬܥܠܐ: ܠܡܢܐ ܦܠܘܓܐ؟ ܥܙܐ ܬܗܘܐ ܠܫܘܪܘܬܘܟ، ܘܐܪܢܒܐ ܠܬܢܝܬܘܟ، ܘܐܝܠܐ ܠܚܫܡܝܬܘܟ. ܘܚܝܟ ܐܪܝܐ ܘܐܡܪ ܠܗ: ܐܝܡܝܟܐ ܐܝܠܦܬ ܦܠܘܓܐ ܗܢܐ ܟܝܢܐ؟ ܦܢܝ ܬܥܠܐ: ܡܢ ܕܝܒܐ ܕܪܡܐ ܩܕܡܝܟ ܡܪ ܡܠܟܐ. ܡܠܦ ܕܠܐ ܦܝܐ ܕܢܩܘܡ ܢܫ ܠܩܒܠ ܡܢ ܕܥܫܢ، ܐܘ ܕܩܫܐ ܡܢܗ، ܡܠܘܢ ܐܢ ܝܘܕܥ ܕܒܝܫܬܐ ܥܠܘ ܪܢܗ. ܙܢ ܠܗܘܪܓܐ ܕ12. ܐܟܪܐ ܚܦܝܛܐ. ܐܟܪܐ ܚܦܝܛܐ ܕܨܘܒܐ ܕܙܪܥܐ ܢܫܦܪ ܘܢܬܠ ܦܝܪ̈ܐ ܛܘܒ̈ܐ، ܘܝܘܣܦ ܕܚܩܠܐ ܫܦܝܪ، ܐܘ ܟܝܬ ܦܘܠܚ ܟܘܪܐ ܒܠܘ ܟܝܢ ܬܢܐ ܘܒܘܕܪ ܠܙܪܥܐ، ܩܕܡ ܕܢܝܬܐ ܣܬܘܐ ܘܢܚܘܬ ܡܛܪܐ ܘܢܥܘܩ ܦܠܚܘܢܗ. ܘܒܩܝܛܐ ܟܕ ܡܛܐ ܙܪܥܐ ܠܚܨܘܕܐ، ܐܘܙܠ ܚܘܨܕ ܠܫܒܠܗ ܒܝܕ ܡܓܠܐ، ܘܛܘܥܢ ܠܗܢ ܠܪܕܐ، ܬܡܘܢ ܕܘܪܟ، ܘܪܘܕܐ ܠܗܢ ܘܦܘܪܫ ܠܦܪܕܐ ܡܢ ܬܒܢܐ، ܐܘܦ ܡܢ ܬܒܢܐ، ܘܟܝܢ ܡܘܠܐ ܠܦܪܕܐ ܒܓܘ ܟܝܣܐ، ܘܢܘܛܪ ܠܗܢ ܒܒܨܘܪܐ، ܘܠܬܒܢܐ ܐܘܣܝܢ ܒܓܘ ܚܘܕܪܐ. ܚܘܕܪܐ، ܝܥܢܝ ܕܘܟܬܐ ܩܝܠܝܬܐ ܚܕ غرفة ܐܘ صالون ܡܕܐ، ܐܘ ܚܕ ܚܢܝܟܐ ܕܡܢܟ ܕܡܩܡ، ܡܥܡܒܪ ܗܘܐ ܐܘ ܬܒܢܐ ܬܡܐ ܠܫܢ ܠܘ ܣܬܘܐ. ܗܘܟܢܐ ܡܛܝܒ ܡܘܙܘܢܐ ܫܦܝܥܐ ܠܒܢܝ ܒܝܬܐ، ܘܟܣܬܐ ܕܣܘܦܩܐ ܠܒܥܝܪ̈ܐ، ܘܠܫܪܟܐ ܕܦܪܕܐ ܡܙܒܢ ܒܫܘܩܐ، ܘܙܘܒܢ ܣܢܩܘܢ̈ܐ ܣܬܘܝ̈ܐ ܕܐܟ ܠܒܘܫ̈ܐ ܘܐܡܣܘܢ̈ܐ ܘܣܬܪ. ܗܘܟܢܐ ܝܘܬܪ ܘܡܘܬܪ ܠܐܚܪ̈ܢܐ. ܘܐܝܬ ܣܓܝ ܐܟܘܪ̈ܐ ܕܩܘܢܝܢ ܥܘܢܐ، ܐܘܦ ܥܘܢܐ ܕܡܝܢܐ ܐܢ ܟܢܐ ܥܘܢܐ، ܣܓܝܘܢܝܐ ܕܡܝܢܐ، ܘܬܘܪܘܬܐ، ܘܙܐ، ܘܬܪܢܓܠܘܬܐ، ܘܝܘܬܪܝܢ ܡܢܗܢ ܚܠܒܐ، ܘܥܡܪܐ، ܘܒܝܥܐ، ܘܣܬܪ. ܙܢ ܠܗܘܪܓܐ ܕ13. ܬܘܪܬܐ. ܬܘܪܬܐ ܚܝܘܬܘܝ ܕܒܝܬܐ، ܐܝܬ ܠܗ ܐܪܒܥ ܪܓܠ̈ܐ، ܬܪܬܝܢ ܩܪ̈ܢܐ، ܚܕ ܕܘܢܒܐ ܐܪܝܟܐ، ܘܓܘܫܡܐ ܡܟܣܝ ܒܣܥܪܐ ܟܪܝܐ، ܓܘܢܐ ܘܟܘܡܐ ܗܘܐ ܐܘ ܚܘܪܐ، ܐܘ ܣܘܡܘܩܐ. ܬܘܪܬܐ ܢܦܩܐ ܒܟܠ ܝܘܡ ܨܦܪܐ ܠܡܪܓܐ، ܥܘܒܐ، ܪܘܥܝܐ، ܥܣܒܐ ܘܓܝܠܐ ܘܛܪ̈ܦܐ ܘܕܝܠܢ̈ܐ. ܘܒܪܡܫܐ ܗܘܦܟܐ ܠܒܝܬܐ ܕܡܪܐ، ܐܝܠܐ ܒܣܬܘܐ، ܒܙܒܢ ܡܛܪܐ ܘܬܠܓܐ، ܩܘܪܐ ܩܫܝܐ، ܡܩܘܝܐ ܒܝܬܐ، ܘܡܩܪܒ ܠܗ ܡܪܐ ܟܣܬܐ ܐܟ ܬܒܢܐ ܘܣܥܪ̈ܐ. ܬܘܪܬܐ ܣܓܝ ܡܘܬܪܐ ܠܢ. ܝܗܒܐ ܠܢ ܚܠܒܐ ܕܡܢܗ ܡܬܥܒܕ ܡܣܬܐ، ܫܘܡܢܐ ܘܓܘܒܢܐ، ܟܕ ܡܬܕܒܚܐ، ܝܗܒܐ ܠܢ ܡܫܟܐ ܕܡܢܗ ܥܒܕܝܢܢ ܣܡܕܐ، ܘܣܪܓܐ ܘܐܡܣܘܢܐ ܘܣܬܪ. ܡܠܘܢ ܒܣܪܘ ܗܘ ܕܡܝܢܐ ܥܒܕܝܢܢ ܒܐܟܠܘܬܘ ܒܣܝܡܘܬܘ. ܙܘܕܟܘ ܚܕ ܢܝܨܦ ܐܬܪܬܘ ܡܢ ܟܝܬ ܡܘܟܠܘ ܘܫܩܝܘ ܐܝܟܢܘ ܕܝܬܝܪ ܢܝܬܪ ܡܢܘ. ܒܕܢ ܠܘܪ ܓܘ ܕܢܐ 14. ܐܬܪܬܘ ܒܘܥܝܘ ܟܣܬܘ. ܐܬܪܬܘ ܐܝܬܠܢ ܣܓܝ ܪܚܝܡܘ، ܝܗܒܘ ܚܠܒܘ ܛܘ ܒܣܝܡܘ، ܢܦܩܘ ܒܨܦܪܘ ܪܘܥܝܘ ܒܫܠܒܘ، ܗܦܩܘ ܒܪܡܫܘ ܥܡܘ ܚܠܒܘ، ܐܬܪܬܘ ܟܠ ܝܘܡ ܒܨܦܪܘ ܓܘܥܝܘ، ܠܡܘܝܘ ܕܐܬ ܡܘܢܘ ܒܘܥܝܘ، ܥܘܡܪܘ ܗܒܠܝ ܥܣܒܘ ܡܝܘ، ܬܐܣܦ ܚܠܒܘ ܒܠܥܘܬ ܕܡܝܘ، ܘܐܢ ܬܘܣܦ ܠܝ ܣܥܘܪܐ ܒܟܣܬܘ، ܝܘܬܪ ܐܬ ܐܘܦ ܓܘܒܢܐ ܘܡܣܬܘ. ܟܕܢ ܠܘܪ ܓܘ ܕܐ 15. ܚܒܪܐ ܫܦܝܘ. ܚܒܪܐ ܫܦܝܘ ܓܠܒܐ ܚܒܪܘܢܐ نظيفة، ܐܘ ܠܒܝܐ ܓܠܒܐ ܨܦܝܘ، ܐܘ بسيط. ܒܫܘܥܬܘ ܬܡܘܢܐ ܕܨܦܪܘ، ܥܠ ܡܠܦܘܢܘ ܠܣܕܪܘ، ܘܩܪܘ ܫܡܘܗܐ ܕܝܘܠܘܦܐ ܡܛܝܒܐ. ܐܠܘ ܐܘܪܡ ܗܘ ܝܘܠܘܦܘ ܟܫܝܪܘ، ܠܘ ܡܛܝܐ ܒܘ ܒܗܘ ܝܘܡܘ. ܫܐܠ ܡܠܦܘܢܘ ܥܠܘ ܚܕ ܡܢ ܝܘܠܘܦܐ ܕܫܒܘܒܐ، ܘܘ ܐܡܪ: ܕܠܡ ܐܘܪܡ ܟܪܝܗܘ ܐܝܬܘ، ܘܐܬܡܘܠ ܒܪܡܫܘ ܣܥܪܐ ܐܘܣܝܘ، ܘܝܒܠܗ ܡܕܐ ܡܢ ܣܡܘܢܐ. ܡܕܐ ܡܢ ܣܡܘܢܐ، ܝܥܢܝ ܡܕܐ ܕܪܡܘܢܐ ܗܘܠܐ ܠܗ. ܘܕܟܬܘܪ. ܟܕ ܫܡܥ ܐܪܒܥܘ ܡܢ ܝܘܠܘܦܐ ܚܒܪܐ ܘܐܡܪ: ܙܘܕܟ ܢܝܙܠ ܠܘܬܐ ܡܚܕܘ ܕܢܦܩ ܡܢ ܒܝܬ ܣܦܪܘ، ܐܙܠ ܐܟܚܕ ܠܫܘܩܘ، ܘܙܒܢ ܩܠܝܠ ܬܝܪ̈ܐ ܐܟ ܡܘܙܐ ܘܐܓܘܨܐ ܚܙܘܪܐ، ܟܢܫ ܐܘܦ ܟܦܘ ܕܘܪܕܐ ܫܦܝܪܐ ܘܐܙܠ ܠܘܬܐ. ܘܚܙܘܝ ܕܡܝܟ ܒܥܪܨܘ، ܝܥܢܝ ܟܠܐ ܕܡܝܟܘ، ܚܙܠܗ ܕܡܝܟܘ ܒܠܒܝܢܐ، ܘܐܡܐ ܝܬܒܘ ܠܒܘܬ ܪܝܫܗ، ܘܢܦܝܚܘ ܠܗ ܒܫܘܫܦܘ. ܟܕ ܚܙܘ ܐܢܘܢ ܐܘܪܡ ܒܣܝܡ ܠܒܐ، ܘܢܗܪ ܐܦܘ، ܘܐܡܪ: ܐܘ ܒܫܝܢܘ ܚܒܪܐ ܐܚܝ، ܟܢ ܝܬܒ ܫܪܝ ܘܡܫܐܠ ܠܗܘܢ ܥܠ ܗܪܓܐ ܕܚܬܐ ܕܝܘܡܘ. ܒܘܬܪ ܫܘܥܬܘ ܩܘܡ ܘܒܥܘ ܠܗ ܚܘܠܡܘܢܘ ܘܢܦܩ. ܥܘܕܟ ܣܡܝܢܐ ܐܘܪ ܓܘ ܕܢܐ 16. ܦܩ ܒܙܒܢ ܬܠܘܬܘ ܝܘܠܘܦܐ ܠܥܘܒܘ، ܘܟܕ ܝܬܝܒܝܢ ܗܘܘ ܒܛܝܠܘ ܠܐܝܠܘܢܘ ܚܕ ܪܘܡܘ، ܫܡܥ ܩܘܠ ܣܦܪܘ ܕܡܢܨܪܘ ܒܩܘܠܘ ܚܠܝܘ. ܚܕ ܡܢܗܘܢ ܘܐܡܪ: ܐܘ ܡܘ ܒܣܝܡ ܩܘܠܘ ܣܦܪܘ ܗܘܕܐ، ܐܝܟܘ ܐܝܬܐ؟ ܒܘܥܝܢܘ ܕܐܚܙܐ ܘܩܘܡ ܬܪܝܘܢܘ ܘܪܡܙ ܒܨܒܥܗ ܠܒܘܬ ܐܝܠܘܢܘ ܚܕ، ܘܐܡܪ: ܗܘ ܝܬܒܘ ܥܠ ܗܘܝ ܣܘܟܘ ܠܒܘܬ ܩܝܢܘ. ܥܠ ܣܘܟܘ، ܝܥܢܝ ܥܠ ܫܘܩܠܝܩܐ ܕܝܕܘ ܡܘ، ܝܥܢܝ. ܡܚܕܘ ܕܚܙܘ ܫܩܠ ܟܝܦܘ ܡܢ ܐܪܥܘ ܠܡܫܕܘ ܒܘ. ܘܐܡܪ ܠܗ ܗܘ ܬܠܝܬܘܝܘ: ܡܘܢܘ ܨܘܒܐ ܐܬ ܬܥܒܕ ܐܘ ܗܘܢܘ؟ ܐܪܐ ܒܗܘܕܐ ܦܘܪܥ ܐܬ ܠܡܢ ܕܡܦܨܚ ܠܘܟ ܒܩܘܠܗ، ܐܘ ܗܘܟܢ ܡܠܦ ܠܘܟ ܗܪܓܘ؟ ܕܘܡܪ ܗܘ ܗܘܝܘ ܒܣܝܡܐ ܥܡ ܚܝܘܬܘ. ܘܒܗܝܬ ܝܘܠܘܦܘ ܡܢ ܡܠܬܘ ܕܚܒܪܗ ܘܪܡܝ ܠܟܝܦܘ ܡܢ ܐܝܕܗ، ܩܘܡ ܨܘܝܬ ܠܩܘܠܘ ܕܣܦܪܘ. ܣܡܝܢܐ ܐܘܪ ܓܘ ܕܐ 17. ܦܘܠܚܘܢܘ ܬܩܢܘ. ܒܚܕ ܡܢ ܝܘܡܝ ܬܕܥܘ ܢܚܬ ܐܕܝ ܣܥܘܪܘ ܠܓܢܬܘ ܕܦܘܠܚ ܒܘ ܐܒܘܝ. ܘܚܙܘ ܟܘܪܘ ܕܘ ܒܪܝܘܬܘ ܘܩܘܡ ܡܢ ܪܚܩܘ ܘܫܪܝ ܡܬܒܩܐ ܒܗܢ. ܚܘܙܐ ܕܐܝܟܢ ܢܦܩܘܢ ܕܗ ܒܪܝܘܬܘ ܡܢ ܟܘܪܘ، ܝܥܢܝ ܟܘ ܚܘܙܐ ܐܝ ܕܪܒܘ ܟܘ ܢܦܩܝ ܐܕܐ ܒܘܫܐ ܡܝܟܐ ܘܪܟܬܐ، ܡܘ ܒܝܬܬܐ ܝܥܢܝ. ܦܪܚܘܢ ܝܬܒܘܢ ܥܠ ܗܒܘܒܐ، ܡܬܩܘܢ ܠܛܠܘ ܕܡܝܢܐ ܥܒܕܘܢ ܟܟܘܪܝܬܘ، ܟܟܘܪܝܬܘ ܝܥܢܝ ܕܘܫܘ. ܗܘܟܦܘܢ ܘܬܘܒ ܠܟܒܘܪܘ ܘܣܝܡܘܢ ܒܗ ܠܕܒܫܘ، ܘܢܦܩܘܢ ܟܕ ܠܘ ܣܘܟ ܓܘܫܦܘ ܚܕܘ ܒܚܪܝܬܘ ܘܐܦ ܠܘ ܡܥܘܩܘ ܠܘ. ܘܫܦܪ ܠܗ ܠܛܠܝܘ ܚܙܘ ܗܘܢܘ، ܘܗܘܘ ܟܠ ܝܘܡ ܒܨܦܪܘ ܘܩܘܡ ܩܕܘܡ ܕܠܘ ܢܢܚ ܫܡܫܘ، ܢܘܚܬ ܠܓܢܬܘ ܘܩܘܝܡ ܩܕܘܡ ܟܘܪܘ، ܡܬܚܘ ܡܢ ܙܒܢܘ ܟܕ ܡܬܒܩܐ ܒܕܘ ܒܪܝܘܬܘ ܟܢ ܗܘܦܟ ܠܒܝܬܘ. ܘܒܚܕ ܝܘܡ ܫܐܠܗ ܐܒܘܝ: ܡܘܢܘ ܝܘܠܦ ܐܬ ܡܢ ܕܘ ܒܪܝܘܬܘ؟ ܦܢܝ ܐܕܝ: ܦܘܠܚܘܢܘ ܬܩܢܘ ܐܡܝܢܘ ܝܘܠܦܢܘ ܡܘܪ ܐܒܘ. ܐܘܕܐ ܚܒܝ ܡܝܩܪܐ ܟܣܝܡܝܢܐ ܐܘܪܓܘ ܕܐ 18 ܢܩܐ ܥܕܬܐ ܐܢ ܫܐ ܐܠܗ.